དཔལ་མཁར་རིན་པོ་ཆེ་པད་ཡ་ཏྲ་མཛད་དེ་ནོག། ཏེ་ནེ་པད་ཡ་ཏྲ་མཛད་ད་སང་སྔོན་ལ་ཉེ་ཞ་ན་ཉམ་པོ་ཌིས་ཀ་ཤན་རིགས་སྐྱོད་ད་ཡ་གྲབས་རིགས་སྐྱོད་ད་ཅི་མོལ་ལེ། ཀ་ས་དངོས་གྲུབ་ལེ། ཚང་མ་ཐུགས་ཀྱི་སུ་རུག། ང་ཏང་ད་ལོ་དང་པོའི་15ཞག་ག་ཏེ་ནེ་ང་ཏང་ཀར་གིལ་ཡན་ལག་སེ་ཏེ་ནང་ནེ་སོ་སོ་སྟེ་གཞོན་ནུ་ཚོགས་པའི་ཀར་གིལ་ཡན་ལག་སེ་ཏེ་ནེ་ཁོང་ངོ་ནེ་སྐུལ་མའི་ཀ་དཔལ་མཁར་རིན་པོ་ཆེ་སྐུ་མདུན་ཀར་གིལ་ལ་ང་ཏང་གདན་འདྲེན་ཞུས་ཀ་གོང་ལ་ཞུ། ཏེ་ནེ་སྲོལ་ནང་བཞིན་གུམ་ནེ་རང་ཆོད་ཀ་ང་ཏང་ཀར་གིལ་ལ་ག་རུ་ང་ཏང་དགོན་པ་རྙིང་པ་ཡོད་ང་ཏང་ལེ། ཏེ་ཀ་ཏེ་ནེ་དང་པོའི་15གུན་ལ་ཏེ་ནེ་ཉེ་གནས་སྨྱུང་གནས་ཆོ་ཅེས་ནང་ཏེ་ནེ་ཨ་ཀ་སྐུ་རིམ་ཆོ་ཅེས་བསང་བཏང་ཅེས་དུག་སྒྲིག་རིམ་ཅིག་ང་ཏང་མ་ནེ་མ་ཆག་ས་ཆོ་ནི་ཡོད་ཀ། ཏེ་ད་ལན་དང་པོའི་15དཔལ་མཁར་རིན་པོ་ཆེ་སྐུ་མདུན་སྐྱོད་ཅེས་སོང་པ་སང་ཤ་སྟག་ག་གྲ་སྒྲིག་གུན་ཏེ་གུན་ནང་མ་རྒྱས་པ་ཞིག་སོང་ཀ་ནི་ཏེ་དུག། ཏེ་ནེ་ང་ཞ་ཧ་གོ་ཀ་ནང་བཞིན་ཏེ་ནེ་ཏེ་ནང་མ་ནེ་ཀར་གིལ་ཨེཌ་མི་ནིས་ཊྲེ་ཤན་ནང་ཏེ་ཚང་མ་མ་རྒྱལ་ལ་རོགས་ཅོས་ཏེ་ཏེ་མཛད་སྒོ་མ་ནེ་རྒྱས་པ་སོང་ཀ་གོང་ལ་ཞུ། ཏེ་མཛད་སྒོ་སོང་སྟེ་སྟིང་པོ་ནེ་ཏེ་ནེ་ཨ་ཀ་དཔལ་མཁར་རིན་པོ་ཆེ་སྐུ་མདུན་ནེ་ད་ཁོ་ང་ཏང་ནང་པའི་ན་ཚ་ཞིག་སོང་པ་སང་ཏེ་ཀ་དར་ལྕོག་སྤར་ར་མཛད་ཅེས་དར་ཆེན་སྤར་ར་མཛད་ཅེས་ནང་ཏེ་ནེ་ལྷ་རྒྱལ་བཏང་ཅེས་སུ་ཕྱིར་ཀ་རིག་སོང་པ་སང་ཏེ་བོ་རིག་ཀ་ནེ་ཏེ་ནེ་ཤ་ཏེ་ཨེཌ་མི་ནིས་ཊྲེ་ཤན་ཀར་གིལ་ཏེ་བོ་ལ་ཅི་ཀ་རིག་སོང་ཀ་ང་ཏང་ལེ། ཨིན་ནའང་ཏེ་ནེ་ཏེ་བོའི་ཀ་ནེ་ཏེ་ནེ་ང་ཏང་ཚང་མའི་ཐུགས་རྒྱུས་སུ་ནོག། ང་ཏང་རྙོག་དྲ་མང་པོ་ཞིག་བིང་ང་ཏང་འོང་ལེ་ཞུ། ཏེ་དང་པོ་ད་ཏེ་བོའི་རི་ཨེག་ཤན་བོ་ཏེ་ནེ་ཀར་གིལ་ཙམ་ཞིག་ང་ཏང་ཆོས་ཚོགས་ཡོད་ལེ། ཏེ་ནང་ནེ་ཨིས་ལ་མིག་སི་ཀུལ་ཨིན་འགྲོ། IKMT ཨིན་འགྲོ། ཏེ་གུན་ནེ་གཙོ་ཅོས་ཏེ་ཏེ་ནེ་མ་ནེ་གེ་ཊིབ་མ་པྲོ་བོ་ཀེ་ཊིབ་ཁོང་གི་ཕྱོགས་ནེ་སི་ཊེཊ་མེན་ཊ་འདི་ང་ཏང་སོང་འོང་ལེ་ཞུ། ཨིན་ནའང་ཏེ་ནེ་ང་ཞའི་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་ཏེ་གུན་ལ་ཅང་རི་ཨེཀ་མ་ནེ་མ་ཅོ་ང་ཞའི་མ་ནེ་མ་ཅོས་པིན་འོང་ལེ་ཞུ། ཨིན་ནའང་ཏེ་ནེ་ང་ཞའི་ཏང་ཚང་མ་ཐུགས་རྒྱུས་སུ་ནོག། ཏེ་ནེ་ཨི་དོན་རྩ་གཅིག་ད་ང་ཏང་ཀར་གིལ་ལ་དགོན་པ་བཞེངས་ཅེས་སི་དོན་རྩ་བོ་ཨིན་ནོག་ལེ། གཉིས་པ་ཏེ་མན་པ་ལ་ཏེ་ནེ་ང་ཏང་ལ་དྭགས་སི་ནང་པ་གུན་ནི་ཀ་ཏེ་ནེ་ཡོང་ཅེས་ཤ་ནེ་ཏུས་སི་ཀ་རེ་གྱུར་བྱ་བསྟུན་ཏེ་ཏེ་ནེ་ང་ཏང་རྙོག་དྲ་མང་པོ་ཞིག་ང་ཏང་ཡོད་པ་སང་ཏེ་རྙོག་དྲ་དོན་རྩ་ཚང་མ་ཁུར་ཏེ་ཏེ་ནེ་ང་ཏང་ལ་དྭགས་ནང་ཚོགས་སི་ཕྱོགས་ནེ་མ་ཇལ་ས་ཆེན་མོ་ཞིག་ང་ཏང་གླེ་སྤོ་རོ་ག་ནེ་ཀ་ང་ཏང་ཅོས་པིན་ཞུ། ཏེ་ཇལ་ས་བོ་ཏེ་ནེ་ང་ཏང་ལེ་གཅིག་པའི་ཀ་མན་པ་ཏེ་ནེ་ཙམ་ཞིག་ང་ཏང་ནང་པའི་ཚོགས་འདུ་སི་ཡན་ལག་ཡོད་ལེ། ཅ་ཟངས་དཀར་ཨིན་འགྲོ། ཀར་གིལ་ཨིན་འགྲོ། ཏེ་ནེ་ང་ཏང་བྱང་ཐང་ཨིན་འགྲོ། ལ་ལོག་ཨིན་འགྲོ། ཏེ་ཚང་མའི་ནང་ཏེ་ནེ་ང་ཏང་ཏེ་པྲོ་ཊེསཊ་མར་ཅིག་ཅོས་པིན། ཏེ་ནེ་ང་ཏང་དོན་རྩ་བཞི་ལྔ་ཞིག་ང་ཏང་བོར་ཀ་གོང་ལེ་ཞུ་སོ་ཆེ། ཏེ་ནེ་ཚང་མའི་སང་དང་པོ་ད་ང་ཏང་ཏེ་བྷོ་ཊི་སྐད་དང་ཡི་གེ་བོ་ཏེ་ནེ་ང་ཏང་རྩ་ཁྲིམས་མི་ལེའུ་བརྒྱད་པའི་ནང་ཆུད་ཅེས་སི་དོན་རྩ་བོར་ཏེ་པིན་ལེ། གཉིས་པ་ཏེ་ནེ་ང་ཏང་UT ཨེཌ་མི་སེཊ་ཨཔ་གྱུར་ཏེ་སྟིང་ནེ་ཏེ་ནེ་ཀལ་ཅར་ཌི་པཱརཊ་མེནཊ་སོ་སོ་ཞིག་ང་ཏང་འབད་དགོས་ཟེར་ཁན། ཀ་བོ་བརྟེན་ཏེ་ཏེ་ནེ་ང་ཏང་ཚང་མ་ཐུགས་རྒྱུས་སུ་ནོག། ང་ཏང་ལ་དྭགས་སུ་ང་ཏང་ཤེས་རིག་གི་ཕྱུག་པོ་རིག་གཞུང་ནང་ཏེ་སྤེ་མ་སྐད་གྲགས་ཡོད་རུང་ང་ཏང་ཏེ་ཚང་མ་ཉམས་ཤེས་སི་ང་ཉེན་ཁ་མ་ཆེན་པོ་ཡོད་དེ་ནོག། ཏེ་སོང་པ་སང་ད་UT དུག་པ་ནེ་ཕར་ལ་ཏེ་གུན་ལའང་ཏེ་ནེ་ལྟ་རྟོག་རྒྱལ་ལ་ཡོང་ཅེས་སི་ཕི་ཡ་ཏེ་ནེ་ཀལ་ཅར་ཌི་པཱརཊ་མེནཊ་སོ་སོ་ཞིག་ཅོ་དགོས་ཤེས་ཟེར་ཁན་ནི་ང་ཏང་དོན་རྩ་བོར་པིན་ལེ། ཏེ་ནེ་ཀར་གིལ་ལི་ཅིག་དོན་རྩ་བོ་ང་ཏང་ཏེ་ན་ཡོད་པིན་ཞུ། སོང་པ་སང་ཨི་དོན་རྩ་བཞི་ལྔ་ཞིག་ཁུར་ཏེ་ང་ཞའི་ཏེ་ནེ་ང་ཏང་མ་ཧྲན་ཏེ་ཅིག་ག་ཅོས་པིན་འོང་ལེ་ཞུ། ཏེ་ན་ང་ཞའི་ཏེ་ན་ཞུ་བ་ཕུལ་པིན། UT ཨེཌ་མི་ནི་སི་ཊྲེ་ཤན་ནང་ཏེ་ནེ་རང་སྐྱོང་ཚོགས་པ་ཀར་གིལ་ནང་ལ་དྭགས་གུན་ལ་ཏེ་ནེ་ཨི་ཀར་གིལ་ལི་ཨི་དགོན་པའི་རྩིག་ཅེས་སི་དོན་རྩ་བོའི་ཀ་ཏེ་ནེ་ང་ཞའི་ཏེ་བོ་ཟེར་པིན། ཕྱི་ལོ་1964གི་ནང་ང་ཏེ་ནེ་ཏེ་ས་ཀྱད་པོ་ནང་པ་གུན་ལ་དགོན་པ་རྩིག་ཅེས་སི་ཕི་ཡ་ང་ཏང་ཇམ་མུ་ཨེན་ཀ་ཤི་མིར་རི་ཏེ་དུས་སར་ཀར་རི་ང་ཏང་ཨེ་ལོཊ་ཅོས་ཀ་གོང་ལེ། ཨིན་ནའང་ཏེ་ནེ་ཏེ་བོ་ཀ་མ་ནེ་རྩིག་མ་ལྡན་ཀ་ལེ། ཅི་རྒྱུ་མཚན་ཅིག་མ་སྣ་ཚོགས་ཤིག་ལ་བརྟེན་ཏེ་ཏེ་ནེ་ཏེ་བོ་ཀར་གིལ་ལི་མི་མང་སི་ཕྱོགས་ནེ་ཏེ་ཀ་རོགས་མེད་པ་ཨིན་འགྲོ། ཡ་པྲོ་ཊེསཊ་སི་ཀ་བཞག་སྟེ་འགྲོ། ཇམ་མུ་ཀ་ཤི་མིར་རི་ང་ཏང་རོགས་མེད་གཞུང་གི་རོགས་མི་བཏང་ཅེས་པེ་བཞག་སྟེ་ཕྱི་ལོ་1969འི་ནང་ཏེ་ནེ་ཏེ་ཁྲིམས་པའི་ནང་འགྱུར་བ་ཁྱོངས་ཏེ་ཏེ་ནེ་ཏེ་ཡང་ཁྲིམས་སོ་མ་ཞིག་སྤེལ་ཏོ་འོང་ལེ། ཏེ་བོའི་ནང་ཏེ་ནེ་ཨི་བོའི་ཀ་ཏེ་ནེ་ང་ཏང་སི་རིབ་རེ་སི་ཌེན་ཤལ་ནང་ཀ་མར་ཤལ་པར་པོས་སི་ཕི་ཡ་ཨིན། ཡང་ཆོས་ནང་འབྲེལ་ཁན་ཡོད་ཁན་ནི་ཏེ་ནེ་ཅང་རྩིག་མི་ཉན་ཟེར་ཁན་ཅིག་ག་དུག་ལེ། ཏེ་དང་ང་ཞའི་པྲོ་ཊེསཊ་སི་ཅོ་ཟ་ནེ་ཀར་གིལ་པའི་མང་ཆེ་ཁོང་ངི་རྒྱུ་མཚན་པོ་ཅི་བཏང་དུག་ག་དགོན་པ་རྩིག་མི་ཅུག་ཟེར་ཅེས་སི་ཕི་ཡ། ཏེ་ཁོང་ཟེར་དུག་ལེ། ཨི་བོ་སི་རིབ་རེ་སི་ཌེན་ཤལ་ནང་ཀ་མར་ཤལ་པར་པོས་སི་ཕི་ཡ་སོང་པ་སང་ཨི་ཀ་དགོན་པ་རྩིག་དགོས་ཤེས་མ་ནོག་ཟེར་ཁན་བོ། ཏེ་བོ་ནང་ཏེ་ནེ་ང་ཞའི་ཏེ་ནེ་UT ཨེཌ་མི་ནི་སི་ཊྲེ་ཤན་ནང་རང་སྐྱོང་ཚོགས་པ་གུན་ལ་ཏེ་ཞུ་བ་ཕུལ་པིན་ལེ། ཇམ་མུ་ཀ་ཤི་མིར་རི་ཏེ་ཟ་ནེ་ང་ཏང་རོགས་མ་ཅོ་ཏེ་ཨེཀ་པེ་རང་ཁོང་འགྱུར་བ་ཁྱོངས་ཀ། ད་1961གི་ཀ་ནུན་པོ་UT ཨེཌ་མི་ནི་སི་ཊྲེ་ཤན་ནང་ལ་དབང་ཆ་ཡོད་པ་སང་ཏེ་རེ་སི་ཊོར་ཅོས་ང་ཞའི། ཏེ་དགོན་པ་རྩིག་ཅེས་སི་ཕི་ཡ་ང་ཞའི་རྩིག་ཅུག། ཏེ་བོ་སོང་པ་ཏེ་ནེ་ཏེ་ཀར་གིལ་པའི་མི་མང་སང་ཏེ་ནེ་ཁོང་བ་ཇ་བོ་ཏེ་ན་བཏང་དུག་པ། ཨི་དགོན་པའི་ཕི་ཡ་མན་ཟེར་ཁན་བོ། ཏེ་བོ་ཆ་ན་རང་བཞིན་ནེ་ཏེ་ནེ་དགོན་པ་ང་ཏང་ཁ་ཁྲིམས་ནང་བཞིན་ཏེ་ནེ་ཀར་གིལ་ལའང་ཁོང་ཨོབ་ཇེག་ཤན་ཡོང་ཅེས་མེད་ནོག། ཏེ་ནེ་ང་ཏང་རྩིག་ཉན་ཅེས་ནོག་ཟེར་པ། ཏེ་བོའི་ཐོག་ཏེ་ནེ་ང་ཞའི་ཏེ་དོན་རྩ་བོར་པིན་འོང་ལེ་ཞུ། ཏེ་བོའི་ཕོ་ལོ་ཨབ་བང་ཏེ་ནེ་ང་ཞའི་ཅོན་དུག་པིན་ནི་ཟུག་ཏེ་ཇལ་ས་ཅོས་ཏེ་རང་ཕངས་ཏེ་མ་དུག་པིན་འོང་ལེ། ང་ཏེ་ནེ་ལེབ་ཊེ་ནེནཊ་ག་ཝར་ནར་ནང་ཐུག་པིན། ཝན་ཊུ་ཝན་ང་གན་ཊ་གཅིག་དོན་རྩ་མང་པོ་ཞིག་བསྟན་ཏེ་ང་ཞའི་མི་ཊིང་སོང་པིན། ཏེ་ན་ཀར་གིལ་ལི་དགོན་པའི་དོན་རྩ་བང་ཞུས་པིན། ཏེ་ཁོང་ཏེ་ན་ཞུས་པིན་ལེ། ཨི་བདེ་མོ་ཅོས་ཏེ་ཨི་བ་ཐབས་ཤིག་བིང་ཅེས་སི་ཕི་ཡ་ཏེ་ནེ་ཏེ་ཀ་ནུན་བོ་ཟད་ཡ་མན་ན་ལེནཌ་ཡུས་ གྱུར་ཏེ་ང་ཞེ་ཏེ་བོའི་ཕི་རི་པི་རི་ཛེན་ཊེ་ཤན་ཅོ་ཨིན། ཏེ་ནེ་ང་ཞེ་དགོན་པ་རྩིག་ཅེས་སི་ཨི་ཇ་ཛད་སལ་ཟེར་ཏེ་རང་ང་ཞེ་ཟེར་པིན་ལེ། ཏེ་ན་ནང་བཞིན་ཏེ་ནེ་ང་ཞེ་ཀར་གིལ་ལ་ད་ཏེ་བར་ལ་ཏེ་ནེ་ངེ་ཞེ་རང་སོ་མ་ཐུག་གི་སུ་ན་ཀར་གིལ་ལི་ཆོས་ཚོགས་ཚང་མས་ཐག་ཆད་ཅིག་བཏང་སྟེ་ཏེ་ནེ་འི་དགོན་པའི་དོན་རྩ་བོ་ཏེ་ནེ་ང་ཏང་ཀེ་ཌི་ཨེ་ཀ་ཕུད་ད་ཟེར་ཏེ་ཁོང་ཕུད་དོག་ཡ་ལེ། ཀེ་ཌི་ཨེ་ནང་ང་ཏང་ནང་ཚོགས་ལ་དྭགས་ནང་ཚོགས་དགོན་ཚོགས་སུ་ནེ་ཅི་ཆ་དོན་ཅིག་ཆ་རང་ཏེ་བོ་ཁོང་སྒྲིག་ཅེས་ཨིན་ཟེར་ཀ་ནེ་ཏེ་ཞུ་ཡ་ཀ་ཀེ་ཌི་ཨེ་ཀ་ཕུད་པ་སང་ཏེ་ནེ་ང་ཞེ་ནང་ཚོགས་སོ་ཚོགས་པའི་ཅི་ག་གུན་ང་ཏང་ཀར་གིལ་ལ་སོང་པིན་ལེ། ཏེ་བར་ལ་ཏེ་ནེ་ངེ་ཅག་ཐུག་གི་སུ་ནོག་ཏེ་ནེ་བལ་ག་རིན་པོ་ཆེ་སྐུ་མདུན་ནེ་ཏེ་སོ་ཤལ་མི་ཌི་ཡའི་ཀ་ཅི་ག་ཅིག་སལ་སོང་ལེ། འི་ཟུག་ཁོང་ང་ཏེ་ན་དང་པོའི་15་སྐྱོད་དེ་སྟིང་ནེ་ཏེ་ཟ་ནེ་ཕར་ལ་ཁོང་ཁྱབ་བསྒྲགས་མཛད་དོག་ལེ། ཨ་ནེ་ཀ་གི་བཞི་པའི་ནང་བཞི་པའི་15་ནང་ང་འི་རུ་ཡོངས་ཏེ་ཏེ་ནེ་དགོན་པ་རྩིག་ཅེས་སི་ཕི་ངེ་འི་ཀ་ཕའུན་ཌེ་ཤན་སི་ཊོན་བོར་ཏེ་ཏེ་འགོ་འཛུགས་ཅོ་ཅེས་ཨིན་མོལ་ཁན་ཅིག་ཁོང་ཏེ་ཟ་དང་མོལ་དོག་ལེ། ཏེ་ན་ནང་བཞིན་ཁོང་ང་ང་ཞ་ཁྲོ་ཤིག་ས་ལ་རག་གི་ལེ། ཁྲོ་ཤིག་ས་ལ་རག་གི་ཟུག་ཅོ་ཅེས། ཏེ་ངས་ཏེ་ཟ་ནེ་གོ་མ་གོ་མ་འོ་ཏེ་ཁྲོ་ཆ་ཟ་ནང་ཏེ་ཟ་ནེ་ན་ཟུག་ང་ཏང་ཅང་ཨོ་ཕི་ཤལ་ཅིག་ཡ་མི་ཊིང་ཅིག་མན་པ་ལ་ཁྲོ་ཤིག་བིང་ཡ་ཅིག་ང་ཞ་ཏེ་ན་ཞུས་པིན། ཏེ་འི་དོན་རྩ་བོ་ཏེ་ནེ་ང་ཏང་མ་ཅིག་ག་ཆེན་མོ་ཞིག་ཨིན་ནོག་འི་བོ་མ་ཐབས་བདེ་མོ་ཞིག་ཡ་ཅོ་ན་མ་ནེ་ཏེ་ནེ་ན་རྙོག་དྲ་མང་པོ་ཞིག་བིང་ཅེས་ཨིན་ནོག། ཏེ་ཕི་ཡ་ཏེ་ནེ་ནང་ཚོགས་བསྟུན་ཏེ་ང་ཞེ་ནང་ཚོགས་སེ་ཐག་ཆོད་དེ་ཏེ་ནེ་འི་སྟོད་ལ་ང་ཞེ་འི་འབད་བརྩོན་ཅིག་ཅོ་ཨིན་ཡོད། ང་ཞེ་ཞུ་བ་སར་ང་ཞེ་ཞུ་བ་ཕུལ་ཏེ་ཡོད། ཀར་གིལ་པ་ཆོས་ཚོགས་ཀུན་ལ་ང་ཞེ་ཞུ་བ་ཕུལ་ཏེ་ཡོད། ཐབས་བདེ་མོ་ཞིག་བིང་ཅེས་སེ་ང་ཏང་བརྩོན་འགྲུས་ཨིན། ཏེ་ཚུགས་པ་ཏེ་ནེ་འི་བོ་མ་ཛད་ན་རྒྱལ་ཆེས་ཨིན་ནོག་ཟེར་ཁན་བོ་ཏེ་ཟ་ནེ་ཞུས་པིན་ལེ། ཏེ་སྟིང་ནེ་རིན་པོ་ཆེ་སྐུ་མདུན་ནེ་ཡང་སོ་ཤལ་མི་ཌི་ཡའི་ཀ་སལ་ང་ཏང་ལེ་འི་བོ་ལེ། ཏེ་ན་ཏེ་ནེ་རིན་པོ་ཆེ་ཐག་ཆད་བཏང་སྟེ་ཁྱབ་བསྒྲགས་མཛད་ལེ། ཏེ་ང་ཞེ་བཞི་པའི་15་ཞག་ག་ཏེ་ནེ་ཞི་བའི་གོམ་བགྲོད་ཅིག་ཅོས་ཏེ་ཏེ་ནེ་ཡུལ་ཚེས་པ་ཟླ་བ་བཞི་པའི་ཚེས་པ་1་ནེ་15འི་ཞག་ག་ཏེ་ནེ་ཀར་གིལ་ལི་ཀ་ཏེ་ནེ་ཕའུན་ཌེ་ཤན་སི་དགོན་པ་རྩིག་ཅེས་སི་ཀ་འགོ་འཛུགས་ཅོ་ཅེས་ཨིན་མོལ་ཏེ་ལེ། ཏེ་ནེ་ཡང་ང་མཇལ་ལ་སོང་པིན་ནོག་ལེ། ང་རང་གཞོན་ནུ་ཚོགས་པའི་ང་ཅག་པེ་རེ་སི་ཌེན་ཉིས་ཀ་ཏེ་ཡང་ཏེ་ཟ་ནེ་ང་ཏང་པཎ་ཆེན་རིན་པོ་ཆེ་འཁྲུངས་སྐར་སྲུང་ཅེས་སི་དུས་ཤིག་ཡོད་པིན་ལེ། ཏེ་ནེ་ང་ཏང་བཀྲ་ཤིས་ལྷུན་པོ་ནེ་ཕེབས་ཁན་ང་ཏང་དགེ་བཤེས་མང་པོ་ཡོད་པིན། ཁོང་ཚང་མ་རང་ཉམ་པོ་རིན་པོ་ཆེ་ཨ་ཡི་ཏེ་ན་དོན་རྩའི་སྐོར་ལ་ཆ་ཟ་ནེ་ཏེ་ན་ང་ཞེ་ཞུས་པིན་ལེ། ཏེ་འི་ཟུག་ཟུག་ཞིག་ང་ཏང་ཅིག་ག་འདུག། ཏེ་བོ་ནི་ཏེ་ནེ་ང་ཏང་ཟ་དོ་ཤེས་མ་ནོག། ཅི་ཟེར་ན་དག་ས་ང་ཞེ་ནང་པའི་ཚོགས་འདུ་སེ་ཏེ་ནེ་འི་བོ་ཐབས་བདེ་མོ་ཞིག་ཕིངས་ཏེ་ང་ཏང་ཚང་མ་འགྲིག་སྟེ་ཏེ་ནེ་ང་ཏང་དགོན་པ་ཞིག་བཞེངས་ཅེས་སི་ཚིར་ཀ་ཆ་ན་ཏེ་བདེ་མོ་ཨིན་ནོག། ཏེ་བོ་གལ་ཏེ་མ་ནེ་མ་འགྲིག་ན་ཏེ་ནེ་སྟིང་ནེ་ཁོ་ཅི་ཞིག་ཅོ་འོ་དང་ཏེ་བོ་ང་ཏང་སྟིང་ནེ་བསམ་པ་བཏང་སེ་ནོག། ཏེ་བོ་ན་སྐབས་སུ་ཟ་དོ་ཤེས་མ་ནོག་ཟེར་ཏེ་ང་ཞེ་ཞུ་བ་ཕུལ་པིན། ཏེ་ཟ་ནེ་རིན་པོ་ཆེ་སྐུ་མདུན་ནེ་ཙ་པིག་ཞལ་ཏ་གྱོང་པོ་རིག་ཙོགས་རེ་ང་ཞ་སལ་ཏེ། ཏེ་སྟིང་ནེ་ད་ང་ཞེ་ཏེ་ནེ་ཀར་གིལ་ལ་ཏེ་བར་ལ་ངས་ཞུས་ཁན་ནང་བཞིན་ང་ཞེ་ཀར་གིལ་ལ་སོང་སྟེ་ནོག་ལེ། ཀར་གིལ་ལ་ཆེ་ས་ངན་ལང་རིན་པོ་ཆེ་ལན་ཕོག་གཉིས་པ་ཡང་ང་ཏང་སོ་ཤལ་མི་ཌི་ཡ་ནང་ང་ཏང་སལ་སོང་ལེ། སོང་པ་སང་ཏེ་ནེ་ཀར་གིལ་ལ་ཡོང་ཆེ་ས་ངན་ལ་ཡང་ལན་ཅིག་ཏེ་ནེ་ང་ཞེ་རིན་པོ་ཆེ་སྐུ་མདུན་མཇལ་པིན་ལེ། དང་པོ་ད་ཁོང་རྣལ་འབྱོར་ཚོགས་པ་ཀ་བོ་ཏེ་ནེ་རིན་པོ་ཆེ་སྐུ་མདུན་ལ་ཨིན་ན་ཕྱོགས་སྐྱོར་ཅོས་ཏེ་ཁོང་མང་ཆེ་རྣལ་འབྱོར་ཚོགས་པ་བརྒྱུད་དེ་ང་ཏང་ཟ་འདུག་ཆག་ལ་སོང་རིན་པོ་ཆེ་སྐུ་མདུན་ནེ་ཁོང་རང་ཚུགས་ཀ་ཟ་ཀ་ནེ་ནོག་ལེ། ཁོང་ངི་འཐུས་མི་ཚང་མ་ཨི་ཀ་ཡོང་ཤོག་ཁང་ནང་ང་ཞ་ལེ། ངས་ཨིན་ན་ལས་ཁུངས་ནང་ཡོངས་ཏེ་ཁོང་ནང་ཉམ་པོ་མ་ནེ་ཞིབ་གསལ་ཅིག་ག་སོང་ལེ། ཁོང་ཚང་མ་ང་ཞེ་ཧ་གོ་ཅུག་སུན། ཀི་འི་ཟུག་བིང་ན་ང་ཏང་ཐབས་བདེ་མོ་ཞིག་བིང་ཅེས་མ་ནོག། ཤ་ཏི་བེ་ན་ཏེ་ནེ་ང་ཏང་ཐོ་རེ་མ་ལྷན་ཏེ་ཨིན་ན་ཏེ་ནེ་རྙོག་དྲ་ཆེན་མོ་ཞིག་བིང་སྲིད་ཅེས་ཨིན་ནོག། ཏེ་བོ་བིང་ན་དགོན་པའང་རྩིག་གྲུབ་ཅེས་མ་ནོག། ཏེ་ནེ་ང་ཏང་ཆོན་ལ་ང་ཏང་ཨི་ཆོས་མང་སེ་སྤེ་ར་ཞིག་བིང་སྟེ་རང་ཏེ་ནེ་དོན་རྩ་བོ་མ་དཀགས་པོ་ཆ་ཆེ་ནོག། ཏེ་བོ་ནང་ཏེ་ནེ་ང་ཞེ་ཕྱོགས་ནེ་ཐག་ཆོད་དེ་ང་ཏང་ནང་ཚོགས་ནང་དགོན་ཚོགས་ཕྱོགས་ནེ་ཏེ་ནེ་ཨི་བེ་ཀ་སུ་ཞིག་ཡང་ཏེ་ནེ་ང་ཞེ་ཀར་གིལ་ལ་དགོན་པ་རྩིག་ཅེས་སི་ཚིར་ཀ་བོ་ང་ཞེ་རང་དགོན་པའི་ཚོགས་འདུ་སེ་ང་ཏང་སྐུལ་མའི་ཀ་ཏེ་ནེ་དག་པའི་ཚོགས་འདུ་སེ་ཚང་མ་བསྟུན་ཏེ་ང་ཏང་ལ་དྭགས་སེ་ན་ང་ཏང་ཡང་ཚང་མ་བསྟུན་ཏེ་ཏེ་ནེ་ང་ཏང་ཏེ་བེ་ཀ་ཅོ་ཅེས་ཨིན། ཏེ་བོ་ནང་རིན་པོ་ཆེ་ཐག་ཆོད་དེ་ངས་ཞུ་བ་མཛད། ཏེ་ནེ་ང་ཏང་ཀར་གིལ་ལ་ཏེ་ཞི་བའི་གོམ་བགྲོད་བོ་ཏེ་བོ་མ་མཛད་མཛད་དེ། ཏེ་ནེ་ཨ་མ་ནེ་རིན་པོ་ཆེ་སྐུ་མདུན་ནེ་ཅིག་ག་མཛད་ཅེས་ཨིན་ན་ཁོ་ཡང་ང་ཏང་ནང་པ་ཚང་མའི་ཕི་ཡ་ང་ཏང་ཡང་ཁོང་ཞི་བའི་ཀ་སྐྱོད་ཅེས་ཨིན་ན་ཏེ་ནེ་ང་ཏང་ཀར་གིལ་ལེ་ང་ཏང་ནང་པའི་ཡོད་སའི་ཡུལ་ཚུགས་པ་བ་ཁ་མུལ་བིག་ཚུགས་པ་ང་ཏང་སྐྱོད་ན་ཏེ་བེ་ན་ང་ཞེ་ནང་ཚོགས་དགོན་ཚོགས་ཚང་མས་རིན་པོ་ཆེ་གྲ་སྒྲིག་ནང་ཅི་ཚང་མའི་ཐོག་ནེ་ང་ཞེ་ཞབས་ཕྱི་ཞུས་ཏེ་ཏེ་ནེ་ང་ཏང་བ་ཁ་མུལ་བིག་ཚུགས་པ་རིན་པོ་ཆེ་ཕེབས་ན་བདེ་མོ་ནོག། ཀར་གིལ་ལ་སྐྱོད་ཅེས་པོ་ངས་བསམ་ན་ཨི་དུས་སི་ཀ་བདེ་མོ་ཆ་ཅེས་མ་ནོག། ཡུལ་ཀ་རྙོག་དྲ་བིང་ཅེས་སི་ང་ཏང་ཉེན་ཁ་ཨིན་ནོག་ཞུས་ཏེ་ང་ཞེ་ཞུ་ལོན་བཀལ་པིན་ནོག་ལེ། ཏེ་ཞུ་ལོན་བཀལ་ཏེ་རང་ཏེ་ན་ཟ་ནེ་ཕི་ཏོག་ཚུགས་པ་ཡང་རྣལ་འབྱོར་ཚོགས་པའི་བརྒྱུད་དེ་ང་ཞེ་ལོན་ལེབ་ལེ། ཏེ་རིན་པོ་ཆེ་ང་ཨ་ཀ་ཀ་སལ་ཛ་ར་དག་ཟེར་ཏེ། ཏེ་རིན་པོ་ཆེ་སྐུ་མདུན་མཇལ་ལ་ང་སོང་པིན་ཡང་ང་རང་ནང་ཚོགས་གཞོན་ནུ་ཚོགས་པ་ནང་ཏེ་ནེ་ང་ཏང་ཨ་མ་ཚོགས་པ་ང་ཞེ་སོང་པིན་ནོག་ལེ་ཞུ། ཏེ་མཇལ་ཏེ་ཏེ་ཟ་ནེ་རིན་པོ་ཆེ་མ་ཙ་པིག་གི་མཇལ་ཏ་མ་གྱོང་པོ་སལ་འདུག་ང་ཏང་། ཐག་ཆོད་དེ་ང་ཞེ་ཞུས་པིན་ལེ། ཏེ་ནེ་ཨི་བོ་མ་ནེ་ ཐག་ཆོད་དེ་ང་ཏང་འགྲིག་ཅེས་མ་ནོག། ཏེ་དག་ས་ང་ཞེ་ཀར་གིལ་ན་KDA ན་ང་པོ་སྤེ་ར་བཏང་སྟེ་ཏེ་ནེ་ཨི་མི་ཀ་ང་ཏང་ལམ་བདེ་མོ་ཞིག་བིང་ཅེས་སེ་ང་ཏང་འདུག་ཐབས་འདུག་ང་ཏང་། ཏེ་བོ་ཆ་ན་ཏེ་ནེ་ཏེ་ཚུགས་པ་ཏེ་ནེ་ང་ཏང་ཨི་རིན་པོ་ཆེ་སྐུ་མདུན་ནེ་སྐབས་ཐོག་ཞིག་ཏེ་ནེ་ཨི་ཞི་བའི་གོམ་བགྲོད་ནང་ཏེ་ནེ་ཨི་སྒྲིག་རིམ་པོ་ཏེ་ནེ་ངེ་ཞེ་རང་པོསཊ་པོན་མཛད། ང་ཞེ་མ་ནེ་མ་མཛད་ཞུ་བ་མེད། ང་ཞེ་པོསཊ་པོན་མཛད། ཏེ་ནེ་ཁོང་ནང་སྤེ་ར་བཏང་སྟེ་ཏེ་ནེ་ཏེ་ཀ་ནེ་ང་ཏང་ཨི་བ་ཐབས་ཤིག་བིང་ང་མེད་ན་ཏེ་སྟིང་ནེ་ཏེ་ནེ་ང་ཏང་ཚང་མ་འཛོམས་ཏེ་ག་ཟུག་ཤེས་ཤོག་འོ་ནང་ཏེ་ནེ་ང་ཏང་བྱོན་ཞུས་ཏེ་རིན་པོ་ཆེ་བ་འུ་ཚུགས་བཏང་སྤིན་ཏེ། རིན་པོ་ཆེ་ང་ཞེ་ཏེ་ནེ་ཅི་ཤོ་ནང་ཏེ་ནེ་ཨིན་ན་གཞན་མ་ང་ཞེ་ཅོ་ཅུག་ཅེས་མན་ཞུས་ཨི་ཙམ་ཚུགས་པ་ཞུས་པིན་ངེ་ལེ། ཏེ་ནང་པའི་ཚོགས་འདུ་སེ་ས་ཀྱད་པོ་ནང་པའི་ཚོགས་འདུ་སེ་ནོག། ཏེ་བོ་སོང་པ་སང་ཏེ་ཀ་དགོན་པ་རྩིག་ཅེས་ནང་ཏེ་ཚང་མ་ནང་པའི་ཚོགས་འདུ་བརྒྱུད་དེ་ནང་པའི་ཚོགས་འདུ་སེ་སྐུལ་མའི་ཀ་མ་གཏོགས་བསྟུན་ཏེ་མ་གཏོགས་སུ་ཞིག་ཟུག་ཅོ་ཆོག་ཅེས་མ་ནོག་ཟེར་པ། ཏེ་རིན་པོ་ཆེ་ཏེ་ཀ་མ་ནེ་ཐུགས་ཁྲོ་ཙོགས་སལ་ཏེ་མ་ནེ་མ་ཐན་ཏེ་ཞལ་ཏ་གྱོང་པོ་རིག་མོལ་ལ་ཟེར་ཏེ་ང་ཏང་ཚོགས་པ་ང་རང་སྤྲུལ་སྐུ་ཞིག་ཨིན། ངེ་ལ་དྭགས་སི་ནང་པའི་ཕེ་ངེ་ཅི་ཧ་ཆོད་ཏེ་སུ་ཧག་ཅེས་སེ་ཁྱོད་སུ་ཞིག་ཅི་ཧག་ཡོད་ཀ་ང་ཏང་། ཏེ་ཞུས་པ་སང་ངེ་ང་ཏང་ཨ་ཀ་སྐྱོད་དེ་སྐུ་རིམ་མཛད་ད་འགྲོ། ཨ་ཀ་སྐྱོད་དེ་ང་ཏང་ཅི་མཛད་སྒོ་རིག་མཛད་ནང་ཏེ་བས་ན་ང་ཅང་ཧག་ས་མེད་ཀ། ཨིན་ན་དགོན་པ་རྩིག་ཅེས་སི་ཕེ་ཏེ་ཀ་ཕའུན་ཌེ་ཤན་སི་ཊོན་བོར་ཅེས་པོ་ང་ཏང་དག་ས་ཐབས་བདེ་མོ་ཞིག་བཙལ་ཏེ་ཞི་བའི་ཐོག་ནེ་ཚང་མ་བློ་མཐུན་སོང་སྟེ་ང་ཏང་ཅོ་ཅེས་སི་ཐབས་ཤིག་བིང་ང་ན་ཏེ་ཏེ་བོ་ཚང་མ་སང་བདེ་མོ་ཆ་ཆེ་ནོག། ཏེ་མ་ཆ་ན་ཏེ་ནེ་ཏེ་ཁོང་ནང་ཡང་པོ་སྤེ་ར་བཏང་སྟེ་མ་ནེ་ཐབས་ཤིག་བིང་ང་མེད་ན་ཏེ་དུས་སེ་ཀ་ཏེ་ནེ་ང་ཏང་ནང་པའི་ཚོགས་འདུ་དགོན་པའི་ཚོགས་འདུ་སེ་སྐུལ་མ་ཅོས་ཏེ་ང་ཏང་ལ་དྭགས་སི་སི་ཊེག་ཧོལ་ཌར་ཚང་མ་འཛོམས་ཏེ་ཏེ་ནེ་ང་ཏང་དགོན་པ་ག་ཟུག་ཤེར་སི་གིན་ཏེ་ང་ཏང་ཐབས་ཤིག་བིང་ཆེ་ནོག། ཏེ་དུས་སུ་པ་མ་མཛད་ཟེར་ཏེ་ང་ཞེ་མ་འུ་ཚུགས་ཕུལ་པིན་ནོག་ལེ། ཨིན་ནའང་རིན་པོ་ཆེ་ཏེ་ཟ་ནེ་ཐག་ཆོད་དེ་མ་ནེ་ཅི་ག་ཟ་ཆ་ནེ་བལ་ཀི་ནང་པའི་ཚོགས་འདུ་སི་ཀ་མ་ནེ་ཉེས་འགལ་མ་ཆེན་མོ་རིག་ཨང་ད་ག་ལ་ཟ་སྟེ་དིང་ཚུགས་པ་ཁྱོད་རང་ངོ་ནེ་ཆ་ཨ་མ་ཅོས་ཏོག། ཏེ་ནེ་ཁྱོད་ཞེ་ཨི་པོ་ལི་སི་མ་ནེ་སོབ་དུག་དུག་མོལ་ཁན་མ་མང་པོ་ཞིག་ང་ཏང་མོལ་ལ་རག། ཨིན་ན་ང་ཞེ་ཏེ་ན་ཞུས་པིན། ཏེ་ནེ་ང་ཞེ་ཐག་ཆོད་དེ་ཏེ་ནེ་གལ་ཏེ་ཏེ་ཙོགས་སི་སྒྲིག་རིམ་ཞིག་ཅི་ག་ཆ་ན་ནི་ཏེ་ནེ་ང་ཞེ་ནང་པའི་ཚོགས་འདུ་དགོན་པ་ཚོགས་འདུ་སི་ན་ང་ཞེ་རིན་པོ་ཆེ་ཞབས་ཕྱི་ཞུ་ཐུབ་ཅེས་མ་ནོག། ཨིན་ན་ཟུག་ངེ་རང་གཟིགས་སྟོ་ལ་སྐྱོད་དེ་ང་ཏང་དགོན་པ་རྩིག་ཅེས་སི་ཐོག་ག་ཏེ་ནེ་ཨི་བོ་ང་ཏང་ཐབས་བོ་བིང་བིང་ཞིག་ང་ཏང་ཤིང་ཡ་མཛད་ན་ཏེ་བོ་ང་ཏང་བདེ་མོ་ཆ་ཆེ་ནོག་ཞུས་པ། ཏེ་ནེ་ཨང་འུ་ཚུགས་སལ་ཏེ་རིན་པོ་ཆེ་མ་ནེ་མ་མཛད་ད་ནོག། ཏེ་ངེ་རང་གཟིགས་སེ་ནོག། ཏེ་སྟིང་ནེ་ཏེ་ནེ་དང་ཟླ་བ་4པའི་ཚེས་པ་1གི་ཞག་ཏེ་ནེ་ང་ཏང་གོམ་བགྲོད་ལས་སེར་ཀ་བོའི་ནེ་ང་ཏང་འགོ་འཛུགས་མཛད་དེ་ནོག་གོང་ལ་ཆུང་། ད་ཏེ་ཀ་ནེ་རིན་པོ་ཆེ་སྐུ་མདུན་ནེ་ཉེས་འགལ་མང་པོ་ཞིག་བཀལ་ལ་མཛད་དུག་པིན་ལེ། ད་ཕྱོགས་གཅིག་ན་ཨེ་པེགས་ནང་ཨི་ཚང་མ་པོ་ལི་ཊིགས་ཨིན་ནོག། LPA པོ་ལི་ཊིགས་ཨིན་ནོག་མོལ་ལ་ཙོགས་ཤིག་དང་པོ་ཞིག་ཡང་སལ་ཏེ་དུག་ལེ། ཏེ་ནེ་ཨིན་ན་དགོན་པ་ཚོགས་འདུའི་ཨིན་ན་ང་ཏང་ཇོ་ཁང་ནང་ཁུའང་རིན་པོ་ཆེ་སི་ཊེཊ་མེན་ཊ་ཅིག་སལ་ཏེ་ཀ་ཀ་ལེ་ཀའུ་ཤི་མོལ་ལེན་ཅི་ཟེར་ན་LPA ཨི་བེ་ཀ་ཅི་ཡ་ཅུབ་ཅ་ཏེ་བཞུགས་སེ་ནོག་ཟེར་སོ་ཤལ་མི་ཌི་ཡ་ཀ་མི་ཚང་མས་ཏེ་མོལ་དུག་ཀ་ལེ། ང་ཞ་ཨིན་ན་རྣམ་རྟོག་པོ་ཡོད་པིན་ལེ། གོ་མ་ང་ཞེ་རིན་པོ་ཆེ་ཞུ་བ་ཕུལ་ཅེས་ཤིག་ད་ཁོ་བདེན་པ་ང་ཏང་ལམ་ཞིག་ང་ཏང་ཨི་ཞི་བའི་ཐོག་ནེ་ལམ་ཞིག་ཐོབ་ཅེས་སི་ང་ཏང་རེ་བ་ཆེན་མོ་ཡོད་པིན་ལེ། UT ཨེཌ་མི་ནི་སི་ཊ੍ރེ་ཤན་ནང་LG གུན་ནེ་མ་རྒྱལ་ལ་ཨིན་ན་བསམ་པ་ཡོད་པ་སང་ང་ཏང་ཐབས་ཤིག་བིང་ཨིན་ན་བསམ་ལེ། གཉིས་པ་ང་ཞེ་ཏེ་བོ་བསམ་ལེ། ཏེ་ནེ་ཨི་བེ་རྒྱབ་པ་ཐག་ཆོད་དེ་ཧྲིད་ཅིག་ཨིན་ན་ཡོད་ཏེ་དུག། ཏེ་ནེ་ཨིན་ན་ནང་པའི་ཚོགས་འདུ་ལ་དེ་རིང་ཚུགས་པ་མ་ནེ་མི་དགའ་ཁན་མ་ནེ་མང་པོ་ཞིག་ཡོད་ཀ། ང་ཏང་སོ་ཤལ་མི་ཌི་ཡ་ནང་ངེ་ཞེ་ན་ཐུག་གི་སེ་ནོག། ཏེ་ཟ་ནེ་ཀ་ཟུག་ཀ་ཟུག་པྲོ་བོ་ཀེ་ཊིབ་ནང་མ་ནེ་ཉེས་འགལ་མ་ཆེན་མོ་རིག་ང་ཏང་ནང་པའི་ཚོགས་འདུ་སི་ཀ་ལ་ཀ་ལ་པིན། ངེ་རིན་པོ་ཆེ་ཁ་ཐོར་ཏེ་ཞུས་པིན་ལེ། ཏེ་ནེ་ཨི་རྒྱབ་ནེ་ང་ནི་འོ་ཐུག་མཐོང་དུག། ཏེ་ནེ་ཡང་ནང་པའི་ཚོགས་འདུ་ལ་མི་དགའ་ཁན་མི་མང་པོ་ཏེ་གུན་ནི་ཞེ་རིན་པོ་ཆེ་སྐུ་མདུན་ལ་ངེ་ཞེ་ར་ཅི་ག་ཆོ་ཅེས། ཏེ་ནེ་རིན་པོ་ཆེ་ང་ད་ཕྲུ་གུ་མན་ང་ཨི་ཟུག་ཚང་མ་ན་ཡོང་ཅེས་མན་ང་ཏེ་ཟུག་སྤེ་ར་མ་ནེ་མེད་མོལ་ཁན་ནི་ང་ཏང་ཞལ་ཏ་སལ་དུག་ལེ། ལེ་ཀིན་ངེ་ཞེ་ར་གཟིགས་ཏེ་ནོག། དང་ཏེ་ནེ་ཚེས་པ་1གི་ཞག་ག་ཇོ་ཁང་ནེ་ང་ཏང་ཨི་འགོ་འཛུགས་པོ་མཛད་ཙ་ནེ་ཨི་ཀ་ནེ་ཏེ་རང་རིན་པོ་ཆེ་ཕྱོགས་སྐྱོད་ལ་སུ་སུ་ང་ཏང་བིང་སྟེ་དུག་ཟེར་ན་ཏེ་ན་ང་ཏང་ཧ་གོ་ཅེས་དུག་ལེ། ཅིག་ད་རིན་པོ་ཆེ་སྐུ་མདུན་ནེ་ཏེ་སྟིང་ནེ་ཏེ་ནེ་སོ་ཤལ་མི་ཌི་ཡ་ཏེ་ཚང་མའི་ནང་འོ་ཏེ་ན་ཉེས་འགལ་ཀ་ལ་མཛད་དུག། མང་ཆེ་ངེ་ཀ་མཛད་དེ་ཏོར་ངེ་ཀ་མ་ཧྲན་ཏེ་རིན་པོ་ཆེ་ཉེས་འགལ་ཆེན་མོ་རིག་ཀ་ལ་མཛད་དུག། ང་རང་ཀ་ཀལ་ཅེས་ང་མ་ནེ་ཨབ་སོས་མི་རག། ལེ་ཀིན་དགོན་པའི་ནང་པའི་ཚོགས་འདུ་ན་དགོན་པའི་ཚོགས་འདུ་ཀ་བོ་ང་ཏང་ལ་དྭགས་སི་མི་མང་ཚང་ནེ་བདམས་ཁན་ནི་ང་ཞེ་བཞུགས་ཏེ་ཡོང་ཁན་ཅིག་མན་ལེ། ང་ཞེ་ལ་དྭགས་སི་མི་མང་ཚང་ནེ་བདམས་ཏེ་ང་ཞེ་ཟིམ་མ་བ་ཆེན་མོ་ཞིག་སལ་ཏེ་ཡོད། ང་ཏང་ལ་དྭགས་ནང་པའི་ཚོགས་འདུ་ཧྲུལ་ཅེས་ལོ་གསུམ་ཏེ་ནེ་ང་ཞེ་ཧྲུལ་ཅེས་ཟེར་ཏེ། ཏེ་ན་ཏེ་ནེ་ནང་པའི་ཚོགས་འདུ་སི་སྐོར་ལ་ཅི་ཐག་ཆ་ཅིག་ཆ་འགྲོ། ས་གཞི་རྡོ་ཀེར་ནང་པའི་ཚོགས་འདུ་སི་ཙམ་ཞིག་ཡོད་འགྲོ། ཏེ་བོ་སྲུང་སྐྱོབ་ཅོ་ཅེས། ཏེ་བོ་ལྟ་རྟོག་ཅོ་ཅེས། ཏེ་བོ་ཀས་ཊོ་ཌི་ཡན་བོ་ནང་པའི་ཚོགས་འདུ་སོང་པ་སང་ང་པྲེ་སི་ཌེནཊ་སོང་པ་ངེ་ཀ་ཡོད་ཀ་ང་ཏང་། ངེ་ཐག་ཆོད་དེ་རིན་པོ་ཆེ་ཞུས་པིན། ཏེ་ནང་པའི་ཚོགས་འདུ་སི་ཀས་ཊོ་ཌི་ཡན་ཨིན་ཨིན་ཅེས་པེ་བཞག་སྟེ་ཏེ་ནེ་ང་ཏང་ཨི་བོ་ནང་པའི་ཚོགས་འདུ་སི་སྟུན་ཏེ་མ་ནེ་སུ་ཞིག་ང་ཞེ་ཏང་ཅེ་ཅོ་ཅིག་ཅེ་མན་ཟེར་པ་སང་། ཏེ་བོའི་ཀ་བོ་ཏེ་རིན་པོ་ཆེ་སྐུ་མདུན་ནེ་མ་རི་ཨེག་ཤན་མ་ཅིག་ག་ཟེར་ལེ། སོང་པ་སང་། ཏེ་ན་རིན་པོ་ཆེ་སྐུ་མདུན་ནང་ཏེ་ན་མོལ་དུག་པ་ལགས་ས་དང་ཉེ་རང་མོལ་ཁན་ནང་བཞིན་ཏེ་ཁོང་སི་ཊེཊ་མེནཊ་སལ་ཙ་ནེ་ཅོ་ཁང་ན་ཏེ་ནེ་ཀ་མི་ཀ་གུན་ལ་མི་གུན་ནི་མེན་ཌེཊ་མེད། མེན་ཌེཊ་མེད་ཁན་མི་རིགས་ཡོངས་ཏེ་ནང་པའི་ཚོགས་འདུ་སི་ནང་དུག་སྟེ་ཏེ་ནེ་ཨི་གུན་ནི་དགོན་པ་རྩིག་མི་ཆོག་དུག་ཟེར་ཁན་ནི་སྤེ་ར་ཏང་ཁན་སུ་ཨིན་མོལ་ཁན་ནི་ཅིག་ག་ཟ་དུག། དང་པོ་ཞུ་ན་ང་ལ་ཞུས་ཁན་ནང་བཞིན་ང་ཞའི་ནང་ལ་དྭགས་སི་ནང་པ་ཡོངས་སི་ཕྱོགས་ནེ་བ་ཀ་ད་རྩ་ཁྲིམས་ནང་བཞིན་མི་ཚང་མས་བོཊ་བཏང་སེ་བདམས་ཁན་ནི་ང་ཞའི་མེན་ཌེཊ་ཡོད། ང་ཞའི་རིན་པོ་ཆེ་ཏེ་ཙོགས་སི་མེན་ཌེཊ་ཐག་ཆོད་དེ་མེད་ཀ་ང་ཏང་། ནང་པའི་ཚོགས་འདུ་ལ་དྭགས་སི་ནང་པ་ཕྱོགས་ནེ་ཏེ་མེན་ཌེཊ་ཅིག་རིན་པོ་ཆེ་ན་མི་མང་སི་ཕྱོགས་ནེ་མེན་ཌེཊ་བཏང་སེ་མེན་ཀ། སིརཕ་ང་སྤྲུལ་པའི་སྐུ་ཞིག་ཡིན་ཟེར་ཏེ་ནང་པ་ངའི་ཞབས་ཏོག་ཞུ་ཁན་ཅིག་ཡིན་ཟེར་ཏེ་ཁོང་རང་ཀླེམ་མཛད་དེ་མཛད་ཅེས་ཤིག་མ་གཏོགས་མེན་ཌེཊ་མེད་ཀ་ཐག་ཆོད་དེ། དང་པོ་ད་ཏེ་བོ་ཞུ་ཅེས་ཡིན་ལེ། གཉིས་པ་ཏེ་ནེ་དང་འི་འགོ་འཛུགས་མཛད་ཟ་ནེ་ངེ་ཅག་ན་གཟིགས་ཏེ་ནོག་ཡིན་ན། ཀ་མི་གུན་ལེ། ནང་པའི་ཚོགས་འདུ་ཟེར་ན་ལོ་15 20འི་ཚོགས་འདུ་ཟེར་ན་ཁོང་འདུག་སེ་ང་ཏང་ལ་ཤོད་པིན། ཁོང་ཏེ་ལོ་15 20འི་ནང་དགོན་པ་རྩིག་ཅེས་སུ་ཟུག་ཁག་ཅན་ཡིན་པིན་ན་ཅི་ཡ་ཁོང་ང་མ་རྩིག་ཆག་ཏེ་ཟེར་ང་ཏང་། དགོན་པ་རྩིག་ཅེས་སི་མ་ལ་ལོ་སྤྱི་ལོ་1961་ནེ་ཕར་ལ་ང་ཏང་ཡོད་ཀ་ང་ཏང་ལེ། ནང་པའི་ཚོགས་འདུ་མང་པོ་ཡོངས་ཀ་མེད་ཁན་སོང་ཀ་ང་ཏང་། ཏེ་ཚང་མ་ཡང་ཚོགས་ཐབས་སོན་མཛད་ཀ་པ་ལེ། གོ་ཤེས་མཛད་ཀ་པ་ལེ། ཇམ་མུ་ཀ་ཤི་མིར་ན་མཉམ་པོ་ཡོད་ཡོད་ང་ཏང་ཏེ་རྩིག་སྒྲུབ་ཅེས་ང་ཏང་ཐབས་མེད་པིན། ཅི་ཟེར་ན་ཇམ་མུ་ཀ་ཤི་མིར་གཞུང་ང་ཏང་རོགས་བཏང་མེད་པིན་ལེ། སོང་པ་སང་ཏེ་ཚང་མ་ང་ཏང་ཅོ་ཉན་ཅེས་ཡོད་པིན། འི་ཙོགས་སེ་ང་ཏང་ཅོས་ཏེ་ང་ཏང་ཀ་སོང་སྟེ་ཟ་བར་དས་སི་རྩིག་ཅེས་ཡིན་པིན་ན་ང་ཏང་ཅོ་ཉན་ཅེས་ཡོད་པིན། ང་ཏང་ང་ཞའི་ཡོངས་སེ་ལོ་གཅིག་དང་ཟླ་6་མ་ནེ་མ་སོང་ལེ། འི་རིང་ལ་ང་ཞའི་ཕྱོགས་ནེ་པུ་ར་དགོན་པ་རྩིག་ཅེས་སི་ཕི་ཐག་ཆད་དེ་ང་ཞའི་ཐག་ཆད་བཏང་སྟེ་ཀ་མི་ཊི་ཅོས་ཏེ་དགོན་པ་རྩིག་ཅེས་སི་གྲ་སྒྲིག་ང་ཞའི་ཅོ་ཅེས་སི་ཁག་ལེན་ཏེ་ཡིན་པིན། ཅོ་ཅེས་སང་ཡིན་ནོག་ང་ཞའི་ལེ། ཏེ་ན་ནང་ལྟར་ཏེ་ནེ་ང་ཏང་ཏེ་ཟ་ནེ་ཇལ་ས་ཇུ་ལུས་ཅོས་ཏེ་ང་ཏང་གཞུང་ང་དུས་ཚོད་ཅིག་བཏང་སྟེ་འི་དུས་ཤིག་ཚུགས་པ་ངེ་ཞའི་ར་ཡ་ཐག་ཆད་མ་ཆོད་ད་ཏེ་ང་ཞའི་སོང་སྟེ་ཟ་བར་དས་སི་རྩིག་གོས་རྩིག་སེ་མཛད་ཁན་ནི་ང་ཏང་ཁོང་ཀ་ཅིག་ཝར་ནིང་བཏང་སྟེ་ཡོད་པིན་ལེ། ད་ཏེ་བོ་སོང་པ་དག་ས་ཐབས་བདེ་མོ་ཞིག་བིང་སྟེ་ཡོད་དེ་ང་ཞའི་ཕྱོགས་ནེ་པུ་ར་ཀོ་ཤིས་ཅོན་ཅིག་བཏང་ཡོད་དེ་དགོན་པ་ཏེ་ན་ཇ་གི་ཀ་བཞེངས་ཅེས་སི་ཕི་ལེ། སོང་པ་སང་ཏེ་ནེ་ཏེ་ཙོགས་སེ་ཏེ་འོ་ཏེ་ཁོང་མི་གུན་ཀ་གུན་ཏེ་ནེ་དེ་རིང་ཚུགས་པ་འོ་ཐུག་ཅོས་ཏེ་མ་ཁོན་ཀ་དང་རིན་པོ་ཆེ་ཕྱོགས་སྐྱོད་ལ་ང་ཏང་བིང་སྟེ་འདུག་ལེ། གཉིས་པ་ཏེ་ནེ་པོ་ལི་ཊི་ཀལ་པར་ཊི་ཅིག་ང་ཏང་ཅིག་ཅིག་མ་ནེ་ཐག་ཆོད་དེ་ཡིན་ན་ཁོང་རྒྱབ་སྐྱོར་ང་ཏང་མཛད་དེ་འདུག་ང་ཏང་ལེ། སོང་པ་སང་འི་བེ་ཀ་ཏེ་ན་མཐོང་འདུག་ལེ། ཡིན་ན་མི་གུན་ལེ་ཡིན་ན་པར་ཊི་གུན་ནེ་ང་ཏང་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་བི་ཕི་ཡ་ང་ཏང་ཨེ་པེགས་བོ་ཌི་བཙུགས་ཏེ་ང་ཏང་ཙམ་ཞིག་ང་ཏང་དེ་རིང་ཚུགས་པ་སིགས་ཤེ་ཌུལ་ནང་ཏེ་གུན་ནི་ཕི་ཡ་ང་ཏང་ཅིག་ག་འགྲུལ་ལ་ལེ་ཏེ་བོ་ཞིག་ཅེས། ཀར་གིལ་ཨེ་པེགས་བོ་ང་ཏང་ཀར་གིལ་ཨེ་KDA ནང་ཨེ་པེགས་བོ་ཌི་ང་ཏང་ཟུང་འབྲེལ་ལ་མཐུན་ཏེ་ལ་དྭགས་སི་མི་མང་སི་UT མི་མང་སི་དོན་རྩེ་ཕི་ཡ་ང་ཏང་ལས་འགུལ་ཆེན་མོ་ཞིག་སྲུང་ཅེས་སི་ཕི་ཡ་ང་ཏང་ཚང་མ་འཛོམས་ཏེ་ང་ཏང་ལས་འགུལ་སྲུང་ཅེས་སི་ན་ང་ཏང་ཐག་ཆད་ཅིག་ག་སོང་སྟེ་ཡོད་ལེ། བརྩོན་འགྲུས་ཅོ་ཡོད། ཏེ་བོ་ཞིག་ཅེས་སི་གོ་མ་ནེ་ཕར་ལ་ཐབས་ཅོ་ཡིན་པིན་ལེ། དེ་རིང་ཐག་ཆོད་དེ་ད་འི་རིན་པོ་ཆེ་སྐུ་མདུན་ནེ་འི་པ་ཞི་བའི་གོམ་བགྲོད་མཛད་ཅེས་པེ་ན་ཏེ་ཚང་མ་རྒྱབ་བ་ཡོད་ཅེས་པེ་བཞག་སྟེ་ང་ཞ་རྣམ་རྟོག་ཆ་རག་རིན་པོ་ཆེ་སྐུ་མདུན་ལ་ཏེ་བོ་མཁྱེན་ཏེ་ཡིན་འགྲོ་ཧ་གོ་སྟེ་ཡིན་འགྲོ་མ་གོ་བ་ཡིན་འགྲོ། ལེ་ཀིན་ཏེ་གུན་ནེ་སྤེ་ར་སན་ཏེ་རིན་པོ་ཆེ་སྐུ་མདུན་ནེ་ཏེ་ང་ཏང་ནང་པའི་ཚོགས་འདུ་དགོན་པའི་ཚོགས་འདུ་གུན་ལ་ཉེན་བརྡ་ཆེན་མོ་ཞིག་བཀའ་ལན་ཞིག་དང་དེ་རིང་ཚུགས་པ་ཏེ་ནེ་ཏེ་བོ་མཛད་དེ་རང་ཏེ་ནེ་མཛད་ཅེས་པེ་ཀ་ནེ་ང་ཞ་ཏེ་བོ་རྣམ་རྟོག་ཐག་ཆོད་དེ་ཆ་རག་ལེ། ཡུ་ཏེ་ནེ་ང་ཏང་འི་ལ་དྭགས་སི་UT ནང་ང་ཏང་UT བར་ཙུན་ནང་ང་ཏང་སི་ཊེཊ་ཧུཌ་ནང་ང་ཏང་རྩ་ཁྲིམས་སི་སྲུང་སྐྱོབ་ནང་སིགས་ཤེ་ཌུལ་ལི་ཕི་ཡ་དོན་རྩ་ཅོ་ཅེས་སི་ཏེ་བོ་ན་དགག་བྱ་བཏང་ཅེས་དང་ཏེ་ཆིག་སྒྲིལ་བོ་ཞིག་ཅེས་སི་ཕི་ཡ་ཏེ་གུན་ནེ་ཁ་ཉན་ཏེ་འི་སྤེ་ར་བོ་ང་ཏང་འགྲུལ་ཁན་ཅིག་ང་ཞ་མཐོང་འདུག་གོ་ལེ་ཅོ། ཀ་ལེ་དང་ངེ་ཐུབ་ཀར་གིལ་ལ་ང་ཏང་KDA ནང་མཉམ་པོ་མི་ཊིང་སྐྱོད་ཙ་ན་སིརཕ་ང་ཏང་དགོན་པ་རྩིག་ཅེས་ཅིག་པེ་ང་ཏང་དོན་ཚ་ང་ཏང་ཌིས་ཀས་སྐྱོད་ད་ཡ་ང་ཏང་སེཕ་གཱར་ཌི་སྐོར་ལ་ སིརཕ་དགོན་པ་ཅིག་པོ་ལེ། ཨ་ཆ་ཏེ་ནེ་ཏེ་ན་ཅི་ཌིས་ཀ་ཤན་རེ། ཏེ་ན་ཌིས་ཀ་ཤན་ཏེ་ན་ང་ཞའི་ཅི་ཟེར་ན་དགོན་པ་མ་ནེ་དང་འོ་ཏེ་ན་ང་ཞའི་ཙ་པིག་ཞིག་དུར་དར་ཤན་ནང་ཏེ་གུན་ལ་མ་ཧྲན་ཏེ་ཀན་ཌེམ་ཅོད་ང་ཞའི་ལེ། དུར་དར་ཤན་ནེ་ན་ང་ཞའི་པྲེས་སི་ཊེཊ་མེནཊ་ནེ་ཀི་ལི་ཡར་ཡིན་ནོག་ལེ། ལ་དྭགས་ནང་པའི་ཚོགས་འདུ་ནང་KDA བར་ལ་དགོན་པ་རྩིག་ཅེས་སི་ཀ་ང་ཞའི་མི་ཊིང་སོང་ཟེར་ཁན་བོ་ལེ། ཏེ་ན་ཨེ་པེགས་བོ་ཌི་ཟེར་ནི་ཅང་གཞུང་ཞིག་སྤེ་ར་ཏུག་ཞིག་འདུག་ང་ཞའི་ཡིན་ནི་ཆེ་ས་ངུལ་ནང་སོ་ཤལ་མི་ཌི་ཡ་ནང་ཏུག་སྤེ་ར་རིག་ཧྲུལ་ཧྲུལ་ཞིག་ཧྲུལ་པིན་ཀི་ཨེ་པེགས་བོ་ཌི་ནང་KDA སྤེ་ར་ཏང་ཅེས་ནོག་ཟེར་ཁན་བོ། ང་ཏང་ཨེ་པེགས་བོ་ཌི་ཡང་ཧེཌ་སོང་LB ཡང་ཧེཌ་སོང་པ་སང་ང་ངེ་ཀ་སོང་པ་སང་ལེ་ཀིན་ང་རང་ཕྱོགས་ནེ་ནང་པའི་ཚོགས་འདུ་སེ་ང་ཏང་ཅིག་གེ་ན་ཏེ་ནེ་KDA མ་ནེ་ཅིག་ག་དོན་རྩ་བོ་ནི་ཡོང་ཅུག་ག་མེད། ང་ཏང་སང་ཉན་ཏེ་བོ་ཆོད། ཁ་ཅིག་ནི་ང་ཏང་སྲུང་སྐྱོབ་བོ་ང་ནང་པའི་ཚོགས་འདུ་སེ་ཡང་ཕྱོགས་སྐྱོད་ཡོད་པ་སང་ང་ཏང་ཆོས་ཚོགས་ཚང་མའི་ཕྱོགས་སྐྱོད་ཡོད་པ་སང་KDA དོན་རྩ་ང་ཏང་ཏེ་བོ་ནེ་ཀ་ང་ཏང་དག་ས་ཚང་མའི་ཐུ་ཅིག་ག་ཁ་ཆ་སོང་ཁན་ནང་བཞིན་ང་ཏང་འགྲུལ་ལེན་ཅིག་ཏང་ཡིན་ནོག་ལེ། ཏེ་གི་ཡི་ཐོག་ང་ཏང་ཡིན་ན་ཨེ་པེགས་བོ་ཌི་ནང་ཅང་འབྲེལ་མེད་པིན། ང་ནང་ཀ་ཚེ་རིང་ཉིས་ཀ་ཨེ་པེགས་བོ་ཌི་ཡང་ཅིག་ག་ཡིན་ནོག་ནང་པའི་ཚོགས་འདུ་སེ་དབུ་སྐྱོང་ནང་སི་ནི་ཡར་ཝའིས་པྲེ་སི་ཌེནཊ་སོང་པ་སང་ང་ཞའི་དང་ནང་པའི་ཚོགས་འདུ་སེ་ཚུར་ལ་ནང་པའི་ཚོགས་འདུ་སེ་ཡང་ང་ཞའི་བུ་མོ་གུན་ནི་ཡན་ལག་སེ་ཁྲིད་པ་ནང་གཞོན་ནུ་ཚོགས་པའི་ཡན་ལག་སེ་ཁྲིད་པ་ནང་ལེནཌ་ཀ་མི་ཊི་ང་ཞའི་གཙོ་བོ་ཡོད་ལེ། ང་ཞའི་ཁོང་རེ་བེ་ནིའུ་ང་ལ་རི་ཊ་ཡར་སྐྱོད་ཁན་ཅིག་ནོག་ཏེ་ཚང་མ་མིང་ནང་ཡིན་ན་དགོན་པའི་དོན་རྩེ་ཕི་ཡ་གཅིག་པོ་ཁུར་ཏེ་KDA ནང་མཉམ་པོ་ཅི་ཟེར་ན་ཏེ་བོ་ཏེ་ཕི་ཡ་སོང་པིན་ལེ། ཀར་གིལ་ལི་ཆོས་ཚོགས་ཚང་མའི་ཀ་བ་དགོན་པ་རྩིག་ཅེས་ལ་ཁོང་ཨ་པོ་ཤོད་ང་ཏང་ དག་ས་ན་སེ་ག་ལེ། ཏེ་གུན་ནེ་ཏེ་ནེ་ཁོང་ང་དང་སི་ཊེཊ་མེནཊ་བཏང་སེ་ཐག་ཆོད་དེ་ཚང་མ་ཐུགས་རྒྱུས་སུ་ང་ཏང་ཡོངས་ཀྱག་ལེ། ཏེ་ནེ་འི་ས་ཀྱད་དེ་སྐོར་ལ་ཐག་ཆོད་ཅེས་སི་ཕིའ་སྤེ་ར་བཏང་ཅེས་སི་ཕིའ་ཏེ་ནེ་ང་ཞི་ཀེ་ཌི་ཨེ་ཁག་གལ་ཏེ་ཨིན་ཟེར་པ་སང་ང་ཞི་ཀེ་ཌི་ཨེ་ནང་ཉམ་པོ་ནང་པའི་ཚོགས་འདུ་སི་ཌེ་ལི་གེ་ཤན་ང་ཞི་སོང་ཀྱག་ལེ། དུར་དར་ཤན་ནེ་ཁོང་པུ་ར་ཏེ་ནིའུས་སི་ནང་ང་ཞི་སོང་སྟེ་སི་ཊེཊ་མེནཊ་ཨི་ཤུ་ཅོས་ཏེ་ཁོང་ལ་ཁྲོད་དེ་སྟིང་ནེ་ཀེ་ཌི་ཨེ་ཨེ་པེགས་བོ་ཌི་ནང་ཅི་ག་ཟེར་ཁན་ཅིག་ཏེ་ང་ཞི་ཧ་མ་གོ་ཅི་ཕིའ་ཁོང་ཅོས་ཏེ་ཏེ་བོ་ང་ཞི་ཀན་ཌེམ་མང་ཅོས་ཀྱག་ལེ། ང་ཞི་གཞོན་ནུ་ཚོགས་པ་བརྒྱུད་དེ་པེ་རེས་རི་ལིས་སལ་ཏེ་ཁོང་ཀ་ང་ཞི་དུར་དར་ཤན་ཏེ་བོ་ཀན་ཌེམ་ཅོས་པིན་ལེ། སོང་པ་སང་དང་ཨེ་ཏེ་ན་ཐག་ཆོད་དེ་ཏེ་ནེ་དགོན་པའི་མ་སལ་ལེ་ཀ་ང་ཏང་ལ་དྭགས་ནང་ཚོགས་དང་ང་ཏང་ཀེ་ཌི་ཨེ་པ་ལ་སྤེ་ར་སོང་པིན་ལེ། ཏེ་ན་དགོན་པར་སིག་ཅེས་སི་ཀ་མ་ཧྲན་ཏེ་ཌི་ཊེལ་ནང་ཉམ་པོ་ང་ཞི་སྤེ་ར་སོང་ག་ཏ་གསུམ་ཞིག་ང་ཞི་སྤེ་ར་སོང་ལེ། ད་ཏེ་བོའི་ནང་དག་ས་ང་ཞི་ཌི་ཊེལ་ང་ཞི་ཏེ་ཕིའ་མ་བཏང་སྤིན་ཅི་ཡ་ཟེར་ན་སྤེ་ར་ཅི་ཡི་ཀ་ཀོན་སེན་སས་མ་སོང་ང་ཏང་ལེ། མ་ཏླབ་འི་བོའི་ཀ་ཐག་ཆོད་དེ་ཁོང་ང་ཞི་ལོ་ཁེལ་བཏང་སྟེ་ཀི་ཀར་གིལ་ལ་དགོན་པར་སིག་ཅེས་ཐག་ཆོད། ཀར་གིལ་ཧེཌ་ཀོ་ཊར་རི་ཀ་ང་ཏང་ལ་དྭགས་སི་དགོན་པར་སིག་ཅེས་བོ་ཏེ་ས་ཀྱད་ཀ་ཀར་ཅིག་ཨིན་ཟེར་ཀ་ནེ་ཀ་ད་རུང་ང་ཏང་ཏེ་ཀ་ཐག་ཆད་ང་ཏང་སྤེ་རའང་མ་བིང་ང་ཏང་མ་ཐ་ང་ཅི་ག་མ་སོང་ཡ་ལེ། སྟིང་མ་མི་ཊིང་ཨིན་ན་ཏེ་ནེ་ང་ཏང་ཏེ་བོའི་སྐོར་ལ་ང་རང་ཏེ་ནེ་ཡང་སི་ཊེག་ཧོལ་ཌར་ཚང་མ་ནང་ང་ཏང་གྲབས་ཅོ་གོ་ཤེས་ང་ཞི་ལེ། ཁོང་ཁོ་རང་གྲབས་ཅོ་གོ་ཤེས་འདུག། ཏེ་ཕིའ་ཏེ་ནེ་ང་ཞི་ཡོངས་ཏེ་ཨི་རུ་ཡང་སི་ཊེག་ཧོལ་ཌར་ཚང་མ་ནང་གྲབས་ཅོས་སེ་སྟིང་ནེ་ཙག་ཐུབ་མགྱོགས་པ་ད་སྟིང་མ་མི་ཊིང་བོའི་ནང་ཐག་ཆོད་དེ་དགོན་པར་སིག་ཅེས་སི་སྐོར་ལ་ང་ཞི་ཐག་ཆད་ཆ་ཅེས་སི་ང་ཞི་རེ་བ་ཨིན་པིན་ནོག་ལེ། ཏེ་བར་ལ་ད་དག་ས་འི་རྙོག་དྲ་བོ་བིང་ཅེས་པེ་བཞག་སྟེ་ཏེ་ད་འི་བོའི་ཀ་ཅི་ཆེན་ཟེར་ཁན་བོ་ད་ཏེ་བོ་ཐེ་ཚོམ་ཅན་ཅིག་གྱུར་ཏེ་ནོག། ཏེ་ནེ་ངའི་རེ་བ་ཅོ་ཨིན་ད་རུང་ཨིན་ནའང་ཏེ་ནེ་ང་ཏང་འི་བོ་ཐབས་བདེ་མོ་ཞིག་ཅོས་ཏེ་ང་ཏང་ཚང་མ་བསྟུན་ཏེ་གལ་ཏེ་དགོན་པ་སིག་ཅེས་སི་ཚིར་ཀ་བོ་ཆ་ན་ཅི་ས་ཐོག་ནེ་ང་ཏང་བདེ་མོ་ཆ་ཅེས་ཨིན་ནོག། ཏེ་བོ་མན་ན་ཏེ་ནེ་འི་བོའི་ཀ་ནེ་རྙོག་དྲ་ཆེན་མོ་ཞིག་བིང་ན་ཏེ་ནེ་ཚང་མའི་སང་ང་ཞི་ཚིར་ཀ་ཆེན་མོ་དག་ས་ཏེ་ཕིའ་རག་ལེ། ཅི་ཟེར་ན་ཚང་མ་ཐུགས་ཀྱི་ནོག། གོང་ས་བླ་མའི་ལམ་འདྲེན་རྒྱལ་བ་རིན་པོ་ཆེ་སྐུ་མདུན་ཇུ་ལའི་ནང་ང་ཏང་འི་རུ་ཕེབས་ཤེས་སི་ང་ཏང་ཐག་ཆད་དེ་ཡོད་ནོག་ལེ། འི་ཟུག་ང་ཏང་དོན་རྩ་རྙོག་དྲ་ཆེན་མོ་ཞིག་ང་ཏང་ལ་དྭགས་སི་ནང་བིང་ཡོད་ན་འི་ཏུས་སི་ཀ་ཏེ་བོ་ང་ཞི་ཕིའ་མ་ཀོན་སརན་ཆེན་མོ་ཞིག་ཨིན་པས། ཏེ་བོ་ན་དགོན་པ་སིག་ཅེས་སི་ཕིའ་ཙམ་ཉན་ང་ཏང་ཐབས་བདེ་མོ་མགྱོགས་པ་ཞིག་བིང་ཅེས་སི་ཕིའ་ང་ཞི་བརྩོན་འགྲུས་ཅོ་ཨིན་ཞིག་བཏང་ཨིན། ལེ་ཀིན་འི་བོའི་བཞག་སྟེ་གལ་ཏེ་ཏེ་བོའི་ནང་ཨག་སྐྱིལ་ཡོང་ན་ཏེ་ཙོགས་སོ་ཏེ་བོའི་ཏེ་ང་ཏང་ལ་དྭགས་སི་ནང་པ་གུན་ནི་ཕིའ་ཁག་གཙོ་ཅོས་ཏེ་ཏེ་ནང་ནེ་ནང་པ་མན་པའང་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ལ་རྩི་བ་ཅོ་ཁན་ང་ཏང་ཡང་ཆོས་ཚོགས་སི་མི་མང་ཚང་མ་ཡོད་ཀ་ང་ཏང་སོང་པ་སང་ཏེ་མ་ང་ཏང་ཚང་མའི་ཕིའ་ང་སྐྱོ་མོ་ཆ་ནེ་སྤེ་ར་ཆ་ཆེ་ནོག་སམ་མ་རག་ང་ཞི་ཅོ། ཀ་ལེ་དག་ས་ཨེལ་བི་ཨེ་འི་དོན་རྩ་བོ་ཁུར་ཏེ་ཏེ་ནེ་ཇེ་ནེ་རལ་བོ་ཌི་མི་ཊིང་མཛད་ཅེས་ཏེ་ཟུག་ཞིག་མེད་དོ་ཀ་ལེ། ཅི་ཟེར་ན་འི་ནང་ང་ཏེ་ནེ་བཞུགས་ཁན་ཚང་མའང་ད་ཡང་ཟེར་གོ་ཤེས་ནོག་ཟེར་ར་ཙོགས་སེ་པོ་ཞིག་དང་རིན་པོ་ཆེ་སྐུ་མདུན་ནེ་སལ་ཏེ་འདུག་པིན་ཀ་ལེ། ཏེ་བོ་ཀ་ཅི་ནོག། ང་ཞི་དང་རང་ང་ཞི་སེན་ཊྲལ་ཝར་ཀིང་ཀོ་མི་ཊི་མི་ཊིང་ཅོས་པིན་ཡང་དོན་རྩ་ཀ་ལེ། དོན་རྩ་ཡང་མང་པོ་ཡོད་པིན། ང་ཞི་ཁོ་ཟླ་རེ་རེ་ནང་ང་ཞི་སེན་ཊྲལ་ཝར་ཀིང་ཀོ་མི་ཊི་ང་ཞི་མི་ཊིང་ཅོ་ཅེས་སི་ང་ཞི་ཐག་ཆད་ནང་བཞིན་ཟླ་གསུམ་པ་ལ་མོ། སེན་ཊྲལ་ཝར་ཀིང་ཀོ་མི་ཊི་མི་ཊིང་ང་ཏང་ཅོ་ཅེས་སི་ཐག་ཆད་ནང་བཞིན་ང་ཞི་མ་ནང་ཤེ་ཌུལ་ཡོད་པིན་ལེ། ཏེ་དང་མིང་ནང་ཏེ་ནེ་ང་ཞི་དོན་རྩ་གུན་ནི་ཕིའ་སེན་ཊྲལ་ཝར་ཀིང་ཀོ་མི་ཊི་མི་ཊིང་ནང་ང་ཞི་མ་ཧྲན་ཏེ་རྒྱས་པ་ང་ཞི་ཨིན་ན་བཏབ་སོང་ལེ། ཏེ་ན་ང་ཞི་ཡན་ལག་ཁ་ཅིག་ཁོང་ཐུས་མ་ཐུབ་ལེ། བ་ཀི་མང་ཆེ་བ་ང་ཏང་ཡོད་དེ་ཏེ་བོའི་ནང་ཚང་མས་ང་ཏང་སེན་ཊྲལ་ཝར་ཀིང་ཀོ་མི་ཊི་ཚང་མས་ཏེ་ན་དགོན་པ་ཚོགས་འདུ་ས་ང་ཏང་ཚང་མ་སྐྱོད་དེ་པིན་ལེ། ཏེ་ན་ཐག་ཆོད་དེ་ཏེ་ལ་དྭགས་ནང་ཚོགས་ཀྱི་ཅི་ང་ཏང་སི་ཊེབ་ཅིག་ལེན་ནང་ཏེ་བོ་ནང་མཉམ་པོ་ཚང་མ་འགྲུལ་ཅེས་ང་ཏང་ཏེ་བོ་ཕྱོགས་སྐྱོར་ཨིན་མོལ་ཏེ་ཁོ་ཅི་ག་ཟེར་ལེ། ཏེ་ཐོ་རེ་ཏ་རིག་ལྔའི་ཞག་ང་ཞི་ཇེ་ནེ་རལ་ཀོན་སིལ་ལི་མེམ་བར་རང་བོ་ཏེ་ལེ། ཇེ་ནེ་རལ་ཀོན་སིལ་ལི་ཏ་རིག་ལྔའི་ཞག་བཞི་ཞག་སོ་རི། ཏ་རིག་བཞིའི་ཞག་ཇེ་ནེ་རལ་ཀོན་སིལ་ལི་ང་ཞི་མི་ཊིང་བོ་ཏེ་ལེ། ཏེ་བོའི་ནང་འི་དོན་རྩ་ཕིང་ཅེས་ཨིན་ལེ། འི་ཟུག་ད་ང་ལ་ཏེ་མི་ཊིང་བོ་ང་ཞི་བོ་ཏེ་པིན་ཅེས་ཞུ་ན། གོང་ས་ཆེན་མོ་འི་རུ་ཕེབས་ཤེས་སི་ཕིའ་ཏེ་གྲ་སྒྲིག་པོ་ད་ང་ཏང་ཐུས་མང་པོ་མ་ལུས་ས་ནོག། ཏེ་བོའི་ནང་ཏེ་བོའི་སྐོར་ལ་ང་ཞི་གྲ་སྒྲིག་གི་ཐོག་ནེ་ཏེ་ཇེ་ནེ་རལ་ཀོན་སིལ་ལི་ང་ཞི་མི་ཊིང་བོ་ཏེ་པིན་ལེ། ད་ཐོ་རེ་འི་བོའི་ནང་ཏེ་ང་ཞི་ཐག་ཆོད་དེ་ཇེ་ནེ་རལ་ཀོན་སིལ་ལི་ནང་བོར་ཅེས་ཨིན་ལེ། ངས་དང་ཏེ་མི་ཊིང་ནང་ཏེ་བོའང་ཞུས་པིན། འི་དག་ས་རིན་པོ་ཆེ་དེ་རིང་ཕྱོགས་སྐྱོར་མ་ཅོས་དང་འི་ཀ་ནེ་འགོ་འཛུགས་ཅོས་ཟ་ནེ་ང་ཞི་ནང་པའི་ཚོགས་འདུ་སི་གཙོ་ཅོས་ཏེ་ང་མི་འདུག་ཀ་ཁོང་ང་ཅི་ག་ཅོ་བ་ཟེར་ཏེ་ཐག་ཆོད་དེ་ངས་ཅི་ག་ཕེ་ས་ལ་ཨིན་པིན་ཅོ། ངས་ནང་པའི་ཚོགས་འདུ་སི་ཀར་གིལ་ཡན་ལག་ང་ཞི་ཨིན་སི་ཊྲག་ཤན་བཏང་སྤིན་ལེ། གཞོན་ནུ་ཚོགས་པ་ནང་ཨ་མ་ཚོགས་པ་གུན་ལ་ང་ཞི་ཕུལ་པིན་ལེ། ཨིན་ན་ནང་པའི་ཚོགས་འདུ་སི་ང་ཏང་ཐག་ཆད་ནང་བཞིན་ཏེ་ནེ་ཨིན་ན་ནང་པའི་ཚོགས་འདུ་སི་ང་ཏང་འགྲེལ་བཤད་མ་ནོག། ཅི་ཞུ་ན་ང་ཏང་ནང་པའི་ཚོགས་འདུ་སི་ཕྱོགས་ནེ་རིན་པོ་ཆེ་ཞུ་བ་ཕུལ་ཁན་ནང་བཞིན་གལ་ཏེ་སི་ཞི་བའི་གོམ་འགྲུལ་བོ་སི་རིབ་ཝ་ཁ་མུལ་བིག་ཚུགས་པ་སྐྱོད་དེ་ཏེ་ནེ་ཨ་ཀ་ཏེ་ནེ་ང་ཏང་སུ་ཅི་ག་ཟ་ཏེ་དགོན་པའི་རྩིག་ཅེས་སི་སྐོར་ལ་འི་གུན་ནེ་ཀ་ཅི་ག་མ་ཆ་ན་ང་ཏང་ཚང་མ་ནང་པའི་ཚོགས་འདུ་སི་ཕྱོགས་ནེ་ཏེ་ནེ་རིན་པོ་ཆེ་གྲ་སྒྲིག་གི་ཅོ་ཡི་མ་ཚད་ང་ཞི་པུ་ར་ཁོང་རང་མཉམ་པོ་ང་ཞི་གོམ་འགྲུལ་ལ་ང་ཞི་ཆ་ཅེས་ཨིན་ཟེར་ཁན་ནི་ཅི་ག་ཨིན་པིན། ཏེ་བོ་རིན་པོ་ཆེ་ཉན་ན་མ་ཟད་པ་སང་ཏེ་ནེ་ནང་པའི་ཚོགས་འདུ་སི་ཨིན་ན་འགྲེལ་བཤད་སི་ཏེ་ནེ་མ་ནེ་ལམ་མེད་པིན་ང་ཏང་། ཏེ་ཕིའ་ཏེ་ནེ་ང་ཏང་འི་ཚོད་པའི་ཀ་རིན་པོ་ཆེ་ང་ཏང་ཞབས་ཕྱི་ཞུ་ཉན་ཅེས་མ་ནོག་ཟེར། ང་ཞེ་ཐག་ཆད་དེན་པིན་ནོག་ལེ་ཞུ། ཏེ་ན་ནང་བཞིན་དང་སོང་ཏེ་ནེ་ང་ཞེ་ཏེ་བང་ཟེར་པིན་དང་སེན་ཊྲལ་ཝར་ཀིང་ཀ་མི་ཊི་ན་ཏེ་ནེ་འི་བོའི་ཀ་གལ་ཏེ་ང་ཞེ་ནོར་འཁྲུལ་སོང་སྟེ་ཡོད་ན་ང་ཞེ་རང་ཚང་མས་ཁ་ལྟོར་ཏེ་མ་ལ་ཟེར། རྒྱབ་ནེ་སྤེ་ར་མ་སལ་སོ་ཤལ་མི་ཌི་ཡ་ཀ་མ་སལ་ཐག་ཆོད་དེ་མོལ་འི་ནོར་ཏེ་ནོག་ཟེར་ན་ང་ཏེ་ཟི་མ་ཁུར་ཨིན་ངེ། གལ་ཏེ་ང་ནོར་ཏེ་ཡོད་ང་མ་འགྲིག་ཡ་ཨིན་ནོག་ཟེར་ན་ང་འི་ཟི་མ་ཁུར་ཨིན་ངེ་ཏེ་ཟེར་ཨིན་ངེ་ཟེར་པིན་ལེ། ཚང་མས་ཏེ་བོའི་ཀ་ཕྱོགས་སྐྱོར་མཛད་དེ་མ་ནེ་འི་བོ་ཙམ་ཉན་ཏེ་ནེ་ང་ཏང་དགོན་པ་རྩིག་ཅེས་སི་ཅིག་ག་དོན་རྩ་བོ་ཏེ་ནེ་ང་ཏང་བདེ་མོ་ཐོག་སེ་ང་ཏང་གལ་ཏེ་ཉན་ན་ཏེ་བོ་ང་ཏང་ཅང་ཞིག་བཏང་དགོས་ཤེས་ནོག། ཏེ་ནེ་མ་ནེ་ཅིག་ག་མ་ཆ་ན་ཏེ་སྟིང་ནེ་ཁོ་ཅི་ཆ་དགོས་ན་ང་ཏང་ཡང་སྟིང་ནེ་ཐབས་ཤུ་ཆེ་ནོག་ཟེར་ཁན་ཏེ་བོའི་ཀ་ཚང་མ་ཕྱོགས་སྐྱོར་འདུག་ལེ། ཏེ་ན་ནང་བཞིན་ཐོ་རེ་ང་ཞེ་ཇེ་ནེ་རལ་ཀོན་སིལ་ལེ་རང་ཞུ་ཅེས་ཨིན་ལེ། ཚང་མ་སུའི་ཅི་ཐུགས་བསམ་ཡོད་ནང་ཏེ་བོ་མ་ནེ་ཁུ་ལམ་ཁུ་ལ་ང་ཏང་ཨ་ཀ་མོལ་ཟེར་ཏེ་ལེ། ཏེ་ཀ་ཅི་ཐག་ཆ་ཅིག་ཆ་ནང་ཏེ་ནེ་ཁོ་ཇེ་ནེ་རལ་ཀོན་སིལ་བོ་ཚང་མའི་སང་ཏེ་ནེ་གཙོ་བོ་ཨིན་ནོག་ལེ། ཇེ་ནེ་རལ་ཀོན་སིལ་ལེ་ན་ཅི་ཕེ་ས་ཅིག་ཆ་ནང་ཏེ་བོ་ང་ཏེ་ནང་པའི་ཚོགས་འདུ་སི་ང་ཞེ་ལ་ཤེས་པ་ཀུན་ད་ཏེ་ནང་བཞིན་འགྲུལ་ཅེས་སི་ང་ཞེ་ཐག་ཆོད་དེ་ང་ཅག་ཅིག་རྩ་ཁྲིམས་ནང་བཞིན་ང་ཏང་ཅིག་ཡོད་དེ་ནོག་ལེ་མེན་ཏེ། ཀ་ལེ་རྟིང་མཇུག་པོ་ཀ་ང་ཏང་ཀ་ལེ་དེ་ཞག་མོལ་སི་ཀ་ང་ཏང་རྩ་ཁྲིམས་སི་སྲུང་སྐྱོབ་བི་ཀ་ང་ཏང་ཡུ་ནི་ཡན་གོ་མེན་ཊི་ཕྱོགས་ནེ་ཅང་ང་ལོན་མ་ལེབ་ན་ཏེ་ནེ་ཇུན་ནི་ཏ་རིག་ནེ་ང་ཏང་རི་ཀྲུཊ་མེན་ཊ་ད་རི་ཀྲུཊ་མེན་ཊ་ན་ང་ཏང་མང་ཉུང་སྤོ་ཟེར་པིན་ང་ཨན་ཤན་ལ་དུ་མོལ་ཁན་ནི་མོལ་ཏེ་ཀ་ཅི་མོལ་རྟིང་མཇུག་པོ། ཏེ་བོ་ཏན་ཏན་ཨིན་ལེ། ངེ་དང་སྟིང་ནེ་ཁོང་ཞུའང་ཞུས་པིན་ད་ཏེ་ཨིན་ན་ཇུན་ནི་ཏ་རིག་1་ནེ་འོང་ང་ཏང་དུག་ཅེས་སོང་པིན། ཨིན་ནའང་ཏེ་སྟིང་ནེ་ད་ང་ཏང་གོང་ས་ཆེན་མོ་སྐྱོད་ཅེས་སོང་པ་སང་ད་ཨི་བེ་ན་ཤད་རྒྱ་རྒྱུ་ཅིག་ཏང་འོ་ཤི་མ་ནོག་པ། ཏེ་མན་པ་ཨ་ནེ་གོང་ས་ཆེན་མོ་ཨི་ཀ་སྐྱོད་ཅེས་སི་ཕི་ང་ཏང་ཞུས་ཏེ་ནོག་ཨི་རུ་སྐྱོད་དེ་ཨི་རུ་ང་ཏང་དྷར་ན་ཞིག་ཏུག་ཞིག་ཅོ་ན། ཏེ་ནེ་ཏེ་བོ་མ་ཅི་ག་ཞིག་ཆ་ཅེས་ནོག་ཟེར་པ་སང་ཤད་ཏེ་བོ་ཐོ་རེ་ཇེ་ནེ་རལ་ཀོན་སིལ་ལེ་ན་ང་ཞེ་ཨི་བོ་ཐག་ཆད་ཏང་ཅེས་ཨིན་ནོག་ལེ་ཅོ། ཇེ་ནེ་རལ་ཀོན་སིལ་ལེ་ན་ཏེ་ནེ་ཀ་ཟུག་ཅི་ག་ཞིག་ཆ་ན་ཏེ་ནེ་ཨི་བོ་གོ་ཟུག་ཅོ་འོ་ཤེས་ནོག་ཟེར་ལ་ང་ཏང་ཏེ་རང་ཨེ་པེགས་བོ་ཌི་ན་ང་ཞེ་ཨི་བོ་ཏབ་ཅོས་ཏེ་སྟིང་ནེ་ཏེ་ནེ་ཨི་བོའི་ཀ་ང་ཏང་ཡང་བསམ་པ་ཞིག་ཏང་ནོག་ལེ་ཅོ། མན་ན་ཏེ་ནེ་ཤད་གོང་ས་ཆེན་མོ་སྐྱོད་ཅེས་པོ་ད་ཏན་ཏན་ཁེལ་པ་སང་ཏེ་བོ་ལྟས་ཏེ་ཤད་ཨི་བོ་ཞག་ཡང་ཏང་འོ་སི་ན་ཨིན་ན་ཟུག་གི་ཏེ་ནེ་ཐག་ཆོད་དེ་ང་ཏང་ལོ་ཁེལ་བོ་ར་ཟད་ལེ། ཏེ་ང་ཏང་ཨེ་པེགས་བོ་ཌི་ཕྱོགས་ནེ་ཨིན་འགྲོ་ཡ་ང་ཏང་ནང་པའི་ཚོགས་འདུ་སི་ཕྱོགས་ནེ་ཨིན་འགྲོ་རྩ་ཁྲིམས་མི་སྲུང་སྐྱོབ་བི་དོན་རྩ་ཀུན་ང་ཏང་ཐག་ཆོད་དེ་ང་ཏང་ཏེ་བོའི་སྐོར་ལ་ཅི་ཅོ་འོ་སི་ན་ང་ཏང་ཅོ་ཅེས་ཨིན་ནོག་ལེ། ཏེ་དུས་ནང་བསྟུན་ཏེ་ཀ་ཟུག་ཞིག་ག་ཏང་ཅི་ག་ཆ་ན་ཏེ་ནང་བཞིན་ཅིག་ང་ཏང་ཏེ་ནེ་ཏེ་བོའི་ཀ་ཡང་ཐག་ཆད་ཏང་ཅེས་ཨིན་ནོག་འཛོམས་ཏེ་ཚང་མ་ཏབ་ཤོས་ཏང་། ཐུགས་རྗེ་ཆེ།